नानी बिहारी पानी काय बंतर कला नानी बिहारी पानी काय बंतर कला बुढ़ा हड़ा भेंडिया पीला सब गुबाया कला बुढ़ा हड़ा भेंडिया पीला सब गुबाया कला बुढ़ा हड़ा भेंडिया पीला सब गुबाया कला रे बुढ़ा हड़ा भेंडिया पीला सब गुबाया कला नानी बिहारी पानी काय बंतर कला नानी बिहारी पानी काय बंतर कला बुढ़ा हड़ा भेंडिया पीला सब गुबाया कला रे बुढ़ा हड़ा भेंडिया पाला सब गुबाया कला शला शला मत भल हांकिला हे लवली लवली शला सदा बेले मत ही हांकिला शला सब बेले कहूँ बापा हे टेकिबी हिरे से टेकिब ना मु ताकू हांकिबी जहाँ होची हो हिरे ताकू ए 10 पला मार्केट रू आनी थिली हेडी बसिकी भिक मागुथिला हिरे ताकू आनिकी पाखरे रखिली भाबिली धर्म भाई कि भिणेई कले छलाई गाँ लोक कहबे बुढ़ा काले ताकू हांकुची हिरे सेइथि पाई ताकू धर्म झियो करी देली ना आउ संभाली हबनी आज राति आउ जम्मा सोइबिनी लवली जेते बेले उठिबो सुसु करिवाकू रे हेतिकी बेले ताकू मु हांकी देबी लवली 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 खा जाऊनी हेडी तो लवली सोईची इच्छा होची यते केवल गोटे घीस दबाकू जाए ताको उठाए ये कौन टेकिबी चिप्पी है जा ओहो दीपू भाई तमे हाँ अच्छा कौन ए लवली आज कौन इच्छा होची जानी तो तो लुकाटे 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 मु तोर छिपी ना गोड़ गोड़ मोर परा सही अवस्था भात खाइले भोक लागुनी शोई साइला पर निद लगुनी तो विश्वास कर लवली तते सत मते मिछ परिश्रा सब पानी फाटी दीपू भाई तमे कौन मते एते भल पाउछ विश्वास कर लवली विश्वास कर काली गोटे सीरियल डायलॉग प्रैक्टिस करूथे मो पाखे गोटे कुत्तीटा शोईथिला हठात किना ता पाखु गोटे कुकुर आसिला ता चारि पाख बुली बुली ता देह को देह ओसे हला आउ ता चारि पाख बुली कौन कला जानी छु कौन कला बा एतिके बेले मोर सब
ରୁମ ଟାଙ୍କୁରି ଉଠିଲା ଲଗିଲେ ମତେ ଚାରିଆଡେ ସବୁ ଧର ଦେଖାଗଲା। ଏତିକି ବେଳେ ତୁ ଯଦି ମୋ ପାଖରେ ଆରେ ଛାଡ଼ ଘରେ ପୁରା ବାପା ଶୋଇଛନ୍ତି। ଆରେ ଛାଡ଼ ବାପା ଶୋଇଥାଉ ଆଉ ସମ୍ଭାଳି ହଉନି ଲଗିଲେ ଆ ଟିକେ ନାଗିଦା ଟେକିବି। ନାଚି ବ୍ଲାକ୍ ମନି ହିଟ୍ କରିକି ହ୍ୱାଇଟ୍ କରାଯିବ। ଓହୋ ହେ ପ୍ରଭୁ, କି ଚାକିରି କଲା ମଣିଷ, ଦରମା ବଢ଼ୁନି, ବୟସ ଗଡ଼ି ଯାଉଛି। ଏତେ ଦିନ ପରେ ଲଭଲିଟା ଟିକିଏ ପଟିଛି। 3 ଦିନ ହେଲା କଲ୍ କରୁଛି, ଆଇଲା ଦିନ ଖଣ୍ଡେ ଶାଢ଼ୀ ନେଇ ଆସିଛି, ହେଲେ ଆଣିଛି ଯେ ଏ ଲଭଲି ଗଲା କୁଆଡ଼େ? ଏ କିଏ ହାଙ୍କି ଦେଲା ନା କ'ଣ? କ'ଣ ଦୁଆରେ ଗୋଟେ ଖସ୍ ଖସ୍ ଶବ୍ଦ ହଉଛି? ଆବେ ହେ, ଏ ବୁଢ଼ା ବୋଧେ 2 ଆସିଲା। ଯାଉଛି ଲଭଲି ପାଇଁ ଯୋଉ ଶାଢ଼ୀଟା ଆଣିଛି ତାକୁ ପିନ୍ଧି ପକେଇବି। ବୁଢ଼ା ଆଉ ଜାଣିବନି ଏଠି ବସିବି, ବୁଢ଼ା ପଳେଇବ ଇଆଡ଼େ। ରେଡ଼ି ରେଡ଼ି। ଇରେ ହେ ଶଳା ଘର ଯାକ ଦରାଣ୍ଡି ସାଇଲେଣି। ହିରେ ଲଭଲି କି ତ କାହିଁ ମୁଁ ଦେଖୁନାହିଁ। ହିରେ ଗଲା କୁଆଡ଼େ? ହଁ ଶଳା ସୁସୁ କରିବାକୁ ଯାଇଛି ବୋଧେ। ଯାଉଛି ଏଇନା ତାକୁ ଭାଙ୍ଗି ଦେବି। ପାଇଛି ରେ ଶଳା ମୋ ଲଭଲି ଏଠି ସୁସୁ କରୁଛି। ଯାଉଛି ନା ତାକୁ ମୁଁ ହାଙ୍କି ଦେବି। ସେଠି କ'ଣ ହାତ ମାରୁଛ ଯେ? ଲଭଲି ହେଲେ ତୋ ସ୍ୱରଟା ଏମିତି କ'ଣ ଅଣ୍ଡିରା ସ୍ୱର ଭଳିଆ ଶୁଭୁଛି କିଲୋ? ହେଲେ ଥଣ୍ଡା ପଡ଼ିକି କାକର ପଡ଼ିକି ହେ ତୋ ତଣ୍ଟି ବସି ଯାଇଛି କି? ହେ ମା ଆଉ ସମ୍ଭାଳି ହଉନି ଲୋ ମା, ଆଉ ଏଇ ସମ୍ଭାଳି ହଉନି। ଜମାରୁ ତ କନେକ୍ସନ ହେଇନି, ତୋତେ କରେଣ୍ଟ ମାରୁଛି କେମିତି? ମାଇକିନା ମାନଙ୍କର କୋଉଦିନଠୁ ନିଶ ଉଠିଲାଣି। ତମେ କୋଉଠି ହାତ ମାଇଲ? ମୋ ତଳେ ନା ତଳେ? ନାଇଁ ନାକ ତଳେ। ସିଙ୍ଗାଣି ଲାଗିଯିବ ଯେ। ନାଇଁ ଲୋ ଆଉ ସମ୍ଭାଳି ହଉନି।
ସମଲିଙ୍ଗୀ ଛି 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 ହେ ମାଷ୍ଟର ଅନ୍ଧାରରେ ମୁଁ ଜାଣିପାରିଲିନି ଟିକେ ଜୋରେ ହାଙ୍କି ଦେଲି ଏଇଠି ମଉସା ଲଭଲି ତାହେଲେ ତମର ଏମିତିକା ଝିଅ ଆଉ ରହିଥା ବୁଢା ଲଭଲି କି ଆଜି ଯାଇ ସବୁ ସତ କଥା କହିବି ନାଇଁ ନାହିଁ ତମେ ମାଷ୍ଟ୍ରେ। କେମିତିକା ଧର୍ମ ଝିଅ କରିଛ ହେ ମାଷ୍ଟର ରହିଯା ମାଷ୍ଟର ଇଆଡ଼େ ଆସ ମାଷ୍ଟର ଏଠିକି ଆସ ବୁଝିଲ ବାବା ହେ ବାହାରେ ଏଇ କଥା କାହାକୁ କହିବନି ଏଇ ଗାଁରେ ମୋର କେତେ ଇଜ୍ଜତ ଜାଣିଛ ହଁ ଜଣା ପଇଲା ଲଭଲି କୁ କେମିତି ଧର୍ମ ଝିଅ କରି ରଖିଛ ଜଣା ପଇଲା ଏ ମାଷ୍ଟର କିଛି କାହାକୁ କୁହନି ଚାଲ ଯିବା ଦେଖିବା ଇଏ ଲଭଲି ଆଉ କୋଉଠି ହାଙ୍କି ହଉଛି କି କଣ ଆସ ଯିବା ଓଠି ଲୁଚେଇ ରଖିଛୁ ଘୋଡ଼େଇ ଇଆଡ଼କୁ ଗୋଟେ ଖସ ଖସ ଶୁଭିଲାଣି ବୁଢ଼ା ବୋଧେ ଜାଣିଦେଲା କି ହ୍ୟାଲୋ ହେଇ ଶୁଣ ଜଣେ ନୁହଁ ଶଳା 2 ଜଣ ଗୋଟେ ଆଣ୍ଠେଇକି ଆଉଛି ଆଉ ଗୋଟେ ଶଳା ନେପେଟେ ଆଉଛି ଚାଲ ଆମେ ଗୋଟେ କାମ କରିବା ଷଣ୍ଢ ହେଇଯିବା ଷଣ୍ଢ ଆଉ କଣ ଶଳା ଏମାନଙ୍କ ପାଖରୁ ବୋଲୁ ଗୋଟେ କହିବି ଆଉ ସେ ତଡ଼ି ଦେଲେ ଆମେ ପଳେଇବାନି ହଁ ତ ବୁଦ୍ଧି ଭଲ ନା ଆଚ୍ଛା ଜଲ୍ଦି ଆ रे बापा भूत कहीं रे बापा भूत कहीं देख रे बापा भल कि देख अच्छा कारे ये कौन षंढ कौन खाली हलुंट मौसा ए मुंड आमर प्रभु तुम्हें एथर जाओ तो तुमको देखी मो हिट कमी गला आउ हांकनी रे हे प्रभु मु तो मो पाद तले पड़ुची हे मौसा ए षंढ महाप्रभु मते फाटुआ ହେଇଛି ବୋଧେ ହେଇଛି ହିରେ ନହେଲେ ଗୋଡ଼ ଗୁରା କ'ଣ ଏମିତି ଦେଖାଯାଉଛି ହିରେ ବାବା ସାର୍ ଏଇଠି ମୁଁ ଭାବୁଛି ଟିକେ ଗୋଡ଼ଟା ଟିକେ ଭଲ କି ଟିକେ ଦେଖିଲେ କ'ଣ ପିନ୍ଧିଛି ଭଲ କି ଟିକେ ଦେଖନ୍ତୁ मौसा ଓଲୋ हे बारीमूल आश्रम षंढ तो हे बूट पिंधि बारीमूल आश्रम रे क्षीर दउतला एठी टिके बूट पिंधि ए आगरे कोन मौसा फीमेल जोता आ पछ पटे कोन मेल जोता हाँ आ ताहले टिके हांकी दबा हेडी सारे टिके मु टिके हांकुची टिके तांकू देखे कि हांकिबो बापा तो भल रिहर्सल करुच पुणे होड़ा तले आहु आ भल हांकुचु तोते खाली
ନଉଛି ଏ ନୂଆ ଥାନାରେ ନେଇକି ଆକୁ ଭର୍ତ୍ତି କରିକି ଆଣୁ ବୁଝିଲେ କି ରବିଲେ କି ରହିଲା ଯାଉଛି ରହିଲା ଲବିଲି ओ प्रिया प्रिया क्यों भुला दिया बेवफाया बेरहम क्या कहूँ तुझे सनम मैंने दिल तोड़ा है भूल क्या हुई है बता जा